ສະຫວັດດີຄ່ະ ມື້ນີ້ຍາຍແກ້ວແຟມິລີຈະພາເກັບໄຂ່ເນາະ ຍັງເຊົ້າຢູ່ ແຕ່ວ່າຢາກເກັບ ຊິພາມາເກັບໄຂ່ ຢ່າໄປ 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 ອອກໄປແລ້ວມັນ ໄປ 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 ເບິ່ງ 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 ກຳລັງຊິເຂົ້າໄຂ່ເນາະ ເຮົາກໍຊິເກັບໄຂ່ ຂໍໄຂ່ແດ່ເດີ ໄຂ່ ໄຂ່ ໄຂ່ທຸກວັນຄ່ະ ເກັບຢູ່ມື້ລະສີ່ເທື່ອເນາະ ເກັບມື້ລະສີ່ເທື່ອ ເພາະໄກ່ເຮົາມັນຫຼາຍເນາະ ຫຼາຍເຮົາກໍເກັບເບິດມື້ແຫຼະ ເກັບທຸກວັນ ຂໍໄຂ່ໜ່ອຍຄ່ະ. ໂອ້ຍ ແຕກ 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 ເຮົາກໍເກັບໄຂ່ທຸກມື້ ເພື່ອນມັນຊິໄດ້ເອົາເຄື່ອງມາຮອງຮັງໃຫ້ມັນ ເພາະວ່າເພິ່ນຂຶ້ນນອນຮັງ ນອນແລ້ວກໍຂີ້ໃສ່ເນາະ. ນອນໃສ່ຮັງ ຂີ້ໃສ່ ໄດ້ເອົາຟາງມາໃສ່ໃໝ່. ມັນດຸໄຂ່ບໍ່ນີ້? ຍັງເຊົ້າຢູ່ ໃຫ້ມັນສວຍກວ່ານີ້ໄດ້ເຄິ່ງຄຸພຸ້ນລະ. ມີໄຂ່ໄໝຄະ? ມີໜຶ່ງລູກ. ຍັງເຊົ້າຢູ່ ນີ້ໄຂ່ຢູ່ໃນເຮ ອັນຮອງຮັງໃຫ້ບໍ່ໄຂ່ເດ້ພີ່ນ້ອງ ໄຂ່ໄປສະໝອງຊິເຈັບ ເອົາແຕ່ຊິໄຂ່ ໄຂ່ກໍໄດ້. ຫໍໄຂ່ ເອົາເຟືອງໃສ່ຮັງໃຫ້ກໍເຄຍອອກເບິດ ອາດຈະບໍ່ມັກກໍໄດ້ເນາະ ອາດຈະບໍ່ມັກຟາງ. ກຳລັງຈະໄຂ່ ສວຍກຳລັງຈະມາເກັບອີກ. ເກັບໄຂ່ແລ້ວ ຍາຍແກ້ວກໍຊິໄປເສຍຫຍ້າອ້ອມບ້ານ. ໜ້າຝົນຫຍ້າຂຶ້ນແຮງ ຮົກ ຖ້າເຮົາຖ້າເຮັດ ດຽວມັນຊິບໍ່ທັນເນາະ ເພາະວ່າຫຍ້າມັນໄວ ແປັບດຽວມັນກໍໃຫຍ່ແລ້ວຫຍ້າ. ຄິດຮອດບ້ານຢູ່ພຸ້ນຢູ່ ວ່າມັນເປັນດົງເສືອອີກແລ້ວບໍ່ ຈ້າງເພິ່ນໄປເຮັດ ມັນຂຶ້ນໃໝ່ເນາະ ຝົນມັນຕົກສອງເທື່ອ. ມີໄຂ່ເປັດບໍ່ນີ້ເນາະ ເບິ່ງກ່ອນ ຫາມີໄຂ່ເປັດເນາະ ເພາະວ່າເກັບໄປແລ້ວມື້ເຊົ້າ. ບໍ່ໄດ້ໄຂ່ ເພາະວ່າເອົາໄປແລ້ວມື້ເຊົ້ານີ້ເນາະ ເອົາມາສ່ອງເບິ່ງ ຢ້ານເພິ່ນໄຂ່ເນາະ ເອົາມາສ່ອງເບິ່ງ ມາກວດເບິ່ງ. ບໍ່ທັນເອົານ້ຳໄວ້ໃຫ້ເພິ່ນຍ້ອຍ. ໄກ່ກໍມີໝ່ອງໃຫ້ຍ່າງຫຼິ້ນເນາະ ມັນກໍເປັນຄອກນອນ ມັນກໍເປັນເດີ່ນໃຫ້ຍ່າງ ໃຫ້ໄກ່ຍ່າງ. ກຳແພງກໍໃຊ້ໂລຊິງແອ້ມ ແອ້ມເນາະ ກຳແພງຢູ່ແດນ ຮົ້ວບ້ານເນາະ ໃສ່ໂລຊິງໝົດ ອ້ອມກັນໝາ ໝາມັນຢາກມາເຮັດໃຫ້ເປັດໃຫ້ໄກ່ເນາະ ກໍເລີຍໃສ່ໂລຊິງ. ທາງນີ້ກໍໃສ່ເປັນຕາຂ່າຍ ກໍເພື່ອວ່າໃຫ້ລົມມັນຜ່ານຄອກເນາະ ຖ້າມັນເອົ້າຫຼາຍ ໄກ່ອາດຈະຄຽດ ຈະບໍ່ໄຂ່ ກໍເລີຍໃຫ້ລົມຜ່ານເນາະ ໃຫ້ມັນໂລ່ງໆ. ໄກ່ຊິໄຂ່ດີ ແລ້ວກະເປີດເພງໃຫ້ເພິ່ນຟັງນຳ ເພິ່ນກະຈັ່ງໄຂ່ດີ. ນ້ຳ ເຊົາໃຊ້ທໍ່ PVC ແລ້ວເດີ FC ຖາມນັ້ນ ມັນຫຼິ້ນນ້ຳແລ້ວມັນປຽກ ຄອກມັນຈື້ນ ເລີຍໃຊ້ແບບຈັ່ງຊີ້ ສະດວກກວ່າກັນ. ມັນກະຫຼິ້ນຢູ່ ແຕ່ມັນບໍ່ໄດ້ເຕີມນ້ຳດຸ ຄືເຮົາເຕີມຊ່ຳນີ້ເບິດມື້. ຖ້າເປັນກອກນ້ຳມັນຕ້ອງໄດ້ເຕີມເນາະ ຕ້ອງໄດ້ມາເປີດໃສ່ ກະເລີຍວ່າເປັນການລຳບາກ. ເຮົາກະເລີຍເຮັດແບບນີ້. FC ທີ່ຖາມວ່າໃຊ້ທໍ່ ບໍ່ຕ້ອງໃຊ້ທໍ່ ໃຊ້ກະບະແບບນີ້ ມັນຊິກຸ້ມ ເຮົາໄປໃສກະໄດ້ ເຮົາບໍ່ຕ້ອງໄປຫ່ວງວ່ານ້ຳໄກ່ຊິເບິດ. ໃຊ້ອັນຖັງຕັດເຄິ່ງ ຖັງພລາສຕິກເນາະ ພລາສຕິກໜ່ວຍໜຶ່ງກະແພງຢູ່ ປະມານ 600 ຫຼື 700 ນີ້ລະ. ເອົາມາຕັດກະໄດ້ເປັນສອງອັນເນາະ ຕັດເຄິ່ງກະໄດ້ເປັນສອງອັນ. ມັນກະຕາກແດດຕາກຝົນ ມັນກະທົນ ມັນກະບໍ່ແຕກ ມັນກະດີກວ່າອັນທໍ່ PVC ທໍ່ PVC ເຕັມ ຂີ້ຄ້ານມາເປີດນ້ຳໃສ່. ເວລາທຳຄວາມສະອາດກະງ່າຍ. ອ້າວ ໄກ່ໄຂ່ແລ້ວຕົວນັ້ນນະ ເຫັນບໍ່ ໄຂ່ໄກ່ອັນນີ້ ແລ້ວກະ ດຳພູພານ ດຳພູພານນັ້ນໄຂ່ແລ້ວນັ້ນພີ່ນ້ອງ ນັ້ນຢູ່ຂີ້ດິນນະ. ເຂົາໄປຮ້ອງໄຫ້ໃຫ້ ໄຂ່ແລ້ວ ໄຂ່ແລ້ວ ໄກ່ດຳພູພານເອົາມາລ້ຽງ ມັນເປັນຢາ ກະເລີຍຢາກໄດ້ ລູກໃຊ້ເພິ່ນກະເລີຍຊື້ມາລ້ຽງເນາະ ບໍ່ແມ່ນຂອງຍາຍແກ້ວດອກ ຂອງລູກໃຊ້ເບິດນັ້ນລະ. ເອົາ ສຸດທ້າຍນີ້ກະຝາກກົດໄລກົດແຊກົດຕິດຕາມຊ່ອງຍາຍແກ້ວແຟມິລີເນາະ. ຢາກເບິ່ງອີ່ຫຍັງກະເສດອີ່ຫຍັງ ຍາຍແກ້ວມີຫຍັງ ຍາຍແກ້ວກະຊິຖ່າຍໃຫ້ເບິ່ງເນາະ ມີຫຍັງກະເຮັດໃຫ້ພີ່ນ້ອງເບິ່ງ ປຸຍໝັກ ໄກ່ ເປັດ ງົວ ມີຄົບວົງຈອນຢູ່ນີ້ຫັ້ນ. ບໍ່ເປັນແຕ່ກໍ່ສ້າງ ກໍ່ສ້າງເຮັດບໍ່ເປັນ ເຮັດເປັນແຕ່ພວກຈັ່ງຊີ້ແຫຼະ. ຢ່າລືມກົດຕິດຕາມເດີ ເບິ່ງຄລິບໃຫ້ຈົບ ເບິ່ງໂຄສະນາໃຫ້ຈົບນະຄະ. ຂອບຄຸນຄ່ະ.